གཞོན་ནུའི་སྐུ་ལུས་འཆང་བ་པོ། ཤེས་རབ་སྒྲོན་མེས་རབ་ཏུ་བརྒྱན། འཇིག་རྟེན་གསུམ་གྱི་མུན་སེལ་བ། འཇམ་པའི་དབྱངས་ལ་ཕྱག་འཚལ་ལོ། ནང་པའི་ཆོས་སྐུལ་ཚོགས་པའི་བཞུགས་པའི་སྐྱབས་རྗེ་ཨོ་རྒྱན་རིན་པོ་ཆེ་གཙོས་པའི་མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ་ཀ་བཀྲ་ཤིས་དབང་རྒྱལ་གཙོས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ་ཞུས་ཟེར་ན། དེ་ནས་ཡང་ཧོར་ཟླ་བ་6་པའི་ཚེས་པ་3་མི་གཟའ་པ་སངས་ཞག། དེ་ནས་ཕྱི་ཟླ་ཇུ་ལའི་ཏ་རིག་17་ཕྲའི་ཌེ་ཞག་གི་གཟའ་སྐར་འཕྲོད་སྦྱོར་རི་སྐོར་ཅིག་ཞུས་ན་ཇུ། དེ་ནས་ཚེས་པ་3་མི་ཞག་སྐར་མ་སྐག་ཁེལ་འདུག། འཕྲོད་པོ་ས་ཆུ་འཕྲད་འདུག་ཇུ། ས་ཆུ་འཕྲད་པ་ལང་ཚོ་སྦྱོར། ལང་ཚོ་སྦྱོར་བ་ཤིན་ཏུ་སྐྱིད་ཟེར་རེ་འཕྲོད་རྒྱལ་ལ་འདུག་ཇུ། ཡང་རྟེན་འབྲེལ་རིག་པ་ཉི་མ་ལྕགས་ཁྱི། ཉིན་སྤར་ཁམ། ཉིན་སྨེ་དྲུག་དཀར་འདུག། ཡང་སྔ་ཐོག་ཆུ་ཚོད་7་ན་ཕི་ཏོག་ཆུ་ཚོད་3་ཚུགས་པ་ས་བདག་གཟིམ་ཕུང་འདུག་ཇུ། དེ་ནས་ས་བདག་གཟིམ་ཕུང་དུས་ལ་ཡང་ལས་དང་བྱ་བ་རེ་འགོ་འཛུགས་བྱ་ཡོད་ན། དེ་བ་གཟིམ་ཕུང་བྱ་བ་ཀུན་ལ་ངན་ཟེར་རེ། ང་དང་གཟིམ་ཕུང་ཞག་ག་ཡང་ལས་འགོ་འཛུགས་བྱ་འཛེམ་དགོས་ཤ་ཟིན་ནོག། མ་ཡིན་ནའང་དུས་ཚོད་ཡོང་ང་ནོག་ཇུ། སྔ་ཐོག་ཆུ་ཚོད་7་ན་ཕི་ཏོག་ཆུ་ཚོད་3་ཚུགས་པའི་བར་ཡིན་ནའང་མེད་ནི་མེད་པ་ནོག་གཟིམ་ཕུང་། དེ་དུས་ལ་ངེད་ཅག་རང་ལས་དང་བྱ་བ་རེ་འགོ་མ་འཛུགས་ན་རྒྱལ་ལ་ཡིན་ནོག་ཇུ། དེ་ནས་ཀླུ་ཐེབས་མེད་པ་ནོག་ལེ། མེ་ལྷའང་མེད་པ་ནོག། ཡིན་ནའང་དུས་ཚོད་དེ་ནང་བཞིན་བཅོ་ན། དེ་ནས་སྔ་ཐོག་ཆུ་ཚོད་9་པའི་ནང་ཕར་ལ་མེ་ལྷ་འདུ་ཁེལ་འདུག་ཡ་ལེ། མེ་ལྷ་སྦྱིན་སྲེག་སལ་མཁན་ཡོད་ན་ག་ཏོ། དེ་ནས་གསུམ་གསུམ་བུ་ཡི་གནམ་སྒོ་ནོག། བུ་ཆུང་གི་གནམ་སྒོ་སྐྱོད་པ་སང་ངེད་ཅག་ཡང་མགོ་མ་རང་ང་དང་ཕྲུ་གུ་ཆུང་ངུན་ནང་ན་ཕི་ལོག་ག་ཡ་ཨ་ངོ་ཨི་ངོ་ཁྱེར་ར་ཅོགས། ཡ་ང་དང་རྩིས་པའི་དགའ་སྟོན་བཙས་སྟོན། ཡར་བདུན་ཟླ་གང་བང་རི་20་ཟེར་མཁན་ཙོགས། ཕྲུ་གུའི་དགའ་སྟོན་བར་ཌེ་ཟེར་མཁན་ཙོགས་མཛད་དགོས་ཤེས་མེད་ནོག་ལེ། དེ་ནས་དར་ལྕོག་སྤར་མཁན་ཡོད་ན་ངེད་ཅག་ཐོ་རེ་ཡང་ཚེས་པ་3་མ་དར་ལྕོག་སྤར་མཁན་ཡོད་ན་ལེ། གཟའ་པ་སངས་ངི་བདུད་རྩི་ཐུན་མཚམས་པོ་སྔ་ཐོག་ཆུ་ཚོད་ཞིབ་རྩིས་ནང་བཞིན་བཅོ་ན་8་ནང་ཕེད་ཅིག་ན་9་ནང་ཕེད་ཚུགས་པ་གན་ཏ་ཅིག། ཉི་དྲོ་སྔ་ཆ་ཁེལ་འདུག། ཉི་དྲོ་སྔ་ཆ་དེ་ནས་བདུད་རྩི་ཐུན་མཚམས་ཡོད་དེ་ནོག། དེ་དུས་ལ་ངེད་ཅག་རང་དར་ལྕོག་སྤར་ར་ཙོགས་ཡ་ལས་འགོ་འཛུགས་བྱ་ཟེར་ར་ཙོགས་ཀ་ཟུག་ཆག་ལ་ཞིག་ང་དང་མཛད་བྱ་ཟིན་ནང་མ་བཀྲ་ཤིས་མོ་སྐྱོད་བྱ་གསུངས་སེ་ཡོད་དེ་ནོག། བདུད་རྩི་ཐུན་མཚམས་སི་དུས་ལ་ལེ། དེ་ནས་ཉི་དྲོ་སྔ་ཆ། དེ་ནས་ཞིབ་རྩིས་ནང་བཞིན་ཆུ་ཚོད་ཧ་ལམ་8་ནང་ཕེད་ཅིག་ན་9་ནང་ཕེད་ཅིག་ཚུགས་པ་ཆ་ནོག། དེ་ནས་རགས་རྩིས་ནང་བཞིན་བཅོ་ན་ག་ཏོ་ཆུ་ཚོད་9་ན་10་ཚུགས་པ་ཆ་རུག། དེ་བོ་མེན་པ་ང་དང་ཞིབ་རྩིས་པོ་ཁྱེལ་བཅུག་ན་ངེད་ཅག་མདང་དེ་རིང་ནམ་ཙ་མི་ཀ་ལངས་སེ་དེ་ས་བ་ཏན་ཏན་པོ་སྐྱོད་བྱ་ཟིན་ནོག་ཡ་ལེ། དེ་དུས་ལ་ངེད་ཅག་རང་དར་ལྕོག་སྤར་ནང་རྒྱལ་ལ་སྐྱོད་བྱ་ཟིན་ནོག། ཡ་ཆག་ལས་རེ་འགོ་འཛུགས་བྱ་ཅི་ཡོད་ནང་། དེ་ནས་ང་དང་གནམ་སྒོ་ཁྱེལ་མ་བཅུག་པ་དེ་ནས་བུ་ཆུང་ངི་སྐོར་མེན་པ་ཡང་ཅི་ཐོང་ཆག་ལས་རེ་མཛད་བྱ་ཡོད་ན། དེ་རྒྱལ་ལ་སྐྱོད་བྱ་ཟིན་ནོག་ཞུ་བྱ་ཟིན། ཚང་མ་ལ་ཇུ་ལེ།